ກາບທັກທາຍສະບາຍດີພີ່ນ້ອງ, ມື້ນີ້ບ່າວຊ່າງຊິພາໄປຫາດອກກະຈຽວມື້ນີ້ ຢູ່ໄຮ່ຢູ່ນາພີ່ນ້ອງເອີຍ, ໄປຫາດອກກະຈຽວໄດ້ມື້ນີ້ ໄປນຳບ່າວສຸກກັບຫຼານ ຫຼານນ້ອຍຜູ້ໜຶ່ງ. ເພິ່ນກຳລັງ ໂອເຄ ກຽມສຳພາລະກ່ອນ ໄປ. ຢູ່ໄຮ່ຢູ່ນາຄືເກົ່າມື້ນີ້, ມື້ນີ້ວັນທີ 16. ມື້ນີ້ວັນທີ 16 ເດືອນ 4 ປີ 2025 ມາຫາດອກກະຈຽວມື້ນີ້. ເປັນໃດບ່າວສຸກມື້ນີ້? ສະບາຍດີ. ຫາດອກກະຈຽວເດີ. ຫາດອກກະຈຽວ ຢູ່ໄຮ່ຢູ່ນາພຸ້ນ, ຫຼານນ້ອຍເພິ່ນພຸ້ນ ໄປພຸ້ນລະ. ອັນນີ້ກະເປັນສວນປ່າອ້ອຍເນາະ ປ່າອ້ອຍ ແຕ່ວ່າເກັບກ່ຽວໝົດແລ້ວ. ອັນນີ້ກະຊິເຮັດຄັນປູກມັນເດ້ໂຕນີ້ ສວນນີ້. ພຸ້ນລະ ເອົາເຂົ້າປ່າເຂົ້າດົງພຸ້ນລະພີ່ນ້ອງ, ດອກກະຈຽວກຳລັງເລີ່ມອອກ. ໄປຫານຳກັນເດີພີ່ນ້ອງເດີ ຫາດອກກະຈຽວ. ຫາຢູ່ນີ້ບໍ່? ເດ້ພີ່ນ້ອງ ມາເບິ່ງເດີພີ່ນ້ອງ. ເດ້ ດອກກະຈຽວ ດອກກະຈຽວແດງພີ່ນ້ອງ. ເດ້ ເດ້ ໂອ້ ມັນກຳລັງຈໍພີ່ນ້ອງເດ້. ເຫັນບໍ່ພີ່ນ້ອງ ນີ້ດອກກະຈຽວແດງ. ເຮົາຂຸດເລິກບໍ່ນີ້? ເລິກບໍ່ນີ້? ອໍ ໂອເຄ ໄດ້ບໍ່ຊ່ຳນີ້? ນີ້ຊ່ຳນີ້ບໍ່ນີ້? ເດີພີ່ນ້ອງ ດອກກະຈຽວໃໝ່ໆ ສີແດງງາມໆ. ເຮົາກໍເລີ່ມມາພີ່ນ້ອງ. ເຮົາເລາະຕາມປ່ານີ້ໄປເລີຍຕິ? ມາລຸ້ນນຳກັນພີ່ນ້ອງ ວ່າຊິໄດ້ຫຼາຍບໍ່. ຫາກໍຈໍເນາະ. ຮະ? ບໍ່ ເພິ່ນເຂົາເຈົ້າມາຫາກ່ອນແລ້ວເນາະ. ຖືວ່າເຮົາມາລຳເຂົາຕິນີ້. ຮະ? ໂອ້ ຍັງບໍ່ເຫັນເທື່ອພີ່ນ້ອງເອີຍ. ແກ່ແລ້ວຕິນີ້ ແກ່ບໍ່ສ່ຳນີ້? ສຸກ ແກ່ຢູ່ບໍ່ແບບນີ້? ບໍ່ ນີ້ພີ່ນ້ອງ ໄປ ເບິ່ງເຮົາໄປເລາະກ່ອນເດີ. ອ່ອນຢູ່ນັ້ນ. ເລິກເຕີບເດ້ເນາະ. ນີ້ ແກ່ບໍ່ນີ້? ໄດ້ຢູ່ສ່ຳ ໄດ້ບໍ່? ງາມໃສ່ຢູ່ ປາຍພັດບໍ່ແຫຼມນີ້ ນີ້ ແຫຼມໆ ຄືຊິໄດ້ນະ. ເອົາແມ່ ເຈົ້າຊິໄວກວ່າ ເຈົ້າຊິໄວກວ່າຫຍັງ ຂ້ອຍຖ່າຍ. ນີ້ພີ່ນ້ອງ ເຈີອີກແລ້ວດອກໜຶ່ງພີ່ນ້ອງ ໂອ້ຍ ດອກບໍ່ງາມພີ່ນ້ອງເອີຍ. ແກ່ ຮະ ໄດ້ຢູ່ບໍ່? ເລີ່ມແກ່. ພີ່ນ້ອງ ໄດ້ອີກແລ້ວພີ່ນ້ອງ. ໂອ້ ຊາວບ້ານເຂົາເຈົ້າກໍມາຫາຄືກັນພີ່ນ້ອງເອີຍ ມັນບໍ່ໄດ້. ຫາກໍພົ້ນແລ້ວເດ້ ສຸກ. ເຂົາເປັນນາຍໃຫ້ເນາະລູກ. ແມ່ເຖົ້າເພິ່ນມາ ເບິ່ງແມ່ເຖົ້າເພິ່ນກ່ອນ ໄດ້ຫຼາຍບໍ່? ສະບາຍດີແມ່ເຖົ້າ. ເຮັດໃດ ມາຫາຫຍັງ? ດອກກະຈຽວ. ຫາດອກກະຈຽວ. ໄດ້ຫຼາຍບໍ່ນີ້? ບໍ່ນະ. ມາດົນແຫຼະ? ເອີ ດົນເຕີບແລ້ວ. ບໍ່? ມາຈັກຄົນນະ? ໄປນີ້ກໍພໍ ແນວຢາກເດີຄ່ະ. ແມ່ນເລີຍ. ເອົາເລີຍ ໃຫ້ລູກໃຫ້ຫຼານໄປ ເຂົາກໍບໍ່ໄປເດ້. ເຂົາຢາກຫຼິ້ນເມືອງ ເຂົາກໍໄປເລີຍ. ແມ່ເຖົ້າເພິ່ນກໍ ຈັກປີເຈົ້າແມ່ເຖົ້າ? ໄດ້ບໍ່ 60? ເຈົ້າກໍຍັງແຂງແຮງເນາະເຈົ້າເນາະ. ເຈົ້າກໍແຂງແຮງເນາະ ຍັງມາຂຸດອັນດອກກະຈຽວເນາະ. ພີ່ນ້ອງ ແມ່ເຖົ້າເພິ່ນອາຍຸ 60 ປາຍປີພີ່ນ້ອງ ມາຂຸດດອກກະຈຽວ. ຖືວ່າ ນີ້ແຫຼະພີ່ນ້ອງເອີຍ ຄວາມທຸກຄວາມຍາກ ເຮົາຢາກກໍຕ້ອງມາຫາຢູ່ຫາກິນນຳປ່ານຳດົງຊີ້ແຫຼະພີ່ນ້ອງ. ເພິ່ນກະມາ ເພິ່ນກະເຫິງເຕີບແລ້ວ ເພິ່ນວ່າ ກະບໍ່ໄດ້ຫຼາຍ ເພິ່ນບໍ່ໄດ້ຫຼາຍ ໄດ້ເລັກໆນ້ອຍໆ ເພິ່ນມາກັນສາມຄົນ. ຕົ້ນລາວພີ່ນ້ອງເອີຍ ຄວາມທຸກຂອງຄົນເນາະພີ່ນ້ອງ. ເປັນຈັ່ງໃດກໍຝາກກົດໄລ ກົດຕິດຕາມ ກົດແຊ ເພື່ອເປັນກຳລັງໃຈໃຫ້ບ່າວຊ່າງເດີ ເພື່ອເປັນການທຳຄລິບຕໍ່ໄປ. ກາດພີ່ນ້ອງເອີຍ ໃນປ່າໃນດົງ. ມາຫາດອກກະຈຽວ. ໄປ ເຮົາບັດນີ້ເດີນທາງໄປຫາຕໍ່. ເມື່ອກີ້ໄປສຳພາດແມ່ເຖົ້າເພິ່ນ ຄືທັກທາຍເພິ່ນພີ່ນ້ອງ. ເຫັນລະອີ່ຕົນເພິ່ນເນາະພີ່ນ້ອງເນາະ. ອາຍຸ 60 ປາຍປີຍັງມາເລາະ ອັນນີ້ຖືວ່າເພິ່ນແຂງແຮງດີຢູ່ເດ້. ມາເບິ່ງຫຼານນ້ອຍລາວຂຸດອັນ ນີ້ຫຼານນ້ອຍ ນີ້ມາຂຸດເອົານີ້. ຢູ່ບັກຫຼາຍໆ ເຮັດບໍ່ເອົາ. ພີ່ນ້ອງ ເຮົາຂຸດເອງກໍໄດ້ພີ່ນ້ອງ. ນີ້ ກະຈຽວພີ່ນ້ອງ. ອັນນີ້ກະດອກໜຶ່ງພີ່ນ້ອງ ອັນນີ້ກະດອກໜຶ່ງ. ນີ້ ແບບນີ້ເດີພີ່ນ້ອງ ດອກກະຈຽວ ມີແຕ່ດອກກະຈຽວແດງພີ່ນ້ອງ ກຳລັງພົດ. ມີແມງໄມ້ມາກິນ. ໄປຕໍ່ບາດ. ຢູ່ບ່ອນນີ້ກໍມີ ນີ້ຄັບ ດອກກະຈຽວ ກະຈຽວເລີຍ. ປ່າຄາໃບໄມ້ ພີ່ນ້ອງ ບໍ່ຢາກເຫັນປານໃດ ບໍ່ຢາກເຫັນ. ນີ້ກໍມີອີກດອກໜຶ່ງ. ໂອ້ ດອກໜຶ່ງພີ່ນ້ອງ. ມັນຮົກພີ່ນ້ອງເອີຍ ມັນບໍ່ຄ່ອຍຢາກເຫັນ. ພີ່ນ້ອງ ກຳລັງຈໍພີ່ນ້ອງ ນີ້ກຳລັງພົ່ນ ກຳລັງພົ່ນດິນ. ໃສ່ຫຼານນ້ອຍຂອງເຈົ້າຫັ້ນ ປ້າ ໄດ້ບັກຫຼາຍນີ້ ເກືອບເຕັມກະຕ່າເລີຍ ຫາເກັ່ງອີ່ຫຼີ. ຫຼານນ້ອຍເພິ່ນຫາເກັ່ງຂະໜາດ ໄດ້ບັກຫຼາຍນີ້ ເກືອບເຕັມກະຕ່ານະ. ສັບເອົາ ສັບເອົາ ສັບເອົາ. ໄປຫາໂຄກມັນບາດນີ້. ມາລຸ້ນໂຄກໃໝ່ພີ່ນ້ອງ. ໂອ້ ໃບໄມ້ພີ່ນ້ອງ ເລີ່ມຂຽວສົດງົດງາມແລ້ວພີ່ນ້ອງເອີຍ. ໂອ້ ອັນນີ້ກໍດອກແກ່ ໄດ້ຢູ່ຕິພີ່ນ້ອງ. ໜ້າຈະໄດ້ຢູ່ດອກ. ໂອ້ ໄດ້ຢູ່ພີ່ນ້ອງ ຍັງຂາວງາມຢູ່. ໂອເຄພີ່ນ້ອງ ເຫັນແລ້ວພີ່ນ້ອງ ສອງດອກ. ສອງດອກ ເຫັນຢູ່. ໄປເລີຍ ດົນໆຈຶ່ງເຫັນພີ່ນ້ອງເອີຍ ເພາະວ່າມີຄົນມາຫາກ່ອນ ກໍເລີຍມາຊ້ຳກັນ. ດຽວເອົາດອກນີ້ກ່ອນ. ໂອ້ຍ ພີ່ນ້ອງ ອີກດອກໜຶ່ງຢູ່ ເອົານີ້ກ່ອນພີ່ນ້ອງ ນີ້ດອກໜຶ່ງ. ກຳລັງຈໍ. ນີ້ພີ່ນ້ອງ ຢູ່ນີ້ອີກ. ມານີ້ອີກພີ່ນ້ອງ ດອກໜຶ່ງ ມີແຕ່ດອກກະຈຽວແດງພີ່ນ້ອງເອີຍ. ກະຈຽວແດງ. ໂອເຄເນາະ ຍ່າງເລາະຕໍ່. ນີ້ພີ່ນ້ອງ ໂອ້ ແມງໄມ້ມາກິນແລ້ວພີ່ນ້ອງ. ຫາກະພົ້ນກໍບໍ່ເຫັນແລ້ວເນາະ ໃບໄມ້ມັນຫຼາຍ ເຫັນມັນແມ່ນ. ບໍ່ເຫົ່າແລ້ວບາດ ຢາກເມືອແລ້ວ ນີ້ກໍບໍ່ເຫົ່າແລ້ວ. ພີ່ນ້ອງ ມື້ນີ້ກັບກ່ອນພີ່ນ້ອງ ດອກກະຈຽວບໍ່ຫຼາຍພີ່ນ້ອງ ຄົນຫາຫຼາຍໂພດພີ່ນ້ອງເອີຍ. ນີ້ທີມງານ ຫຼານນ້ອຍໄດ້ຫຼາຍກວ່າໝູ່ພີ່ນ້ອງ. ຍ່າງກັບນະພີ່ນ້ອງເອີຍ ບາດນີ້ຍ່າງເລາະຊອກກັບ. ຢູ່ໃນປ່າໃນດົງ ໂອ້ ສຽງຈັກຈັ່ນພີ່ນ້ອງ ມີຈັກຈັ່ນເດ້. ບາດນີ້ພີ່ນ້ອງ ຮອດທາງອອກ ທາງອອກເມືອແລ້ວພີ່ນ້ອງ. ນີ້ ຖຽງນາ ຍານພາຫະນະເຮົາ ຊາເລັງ. ບໍ່ໄດ້ຫຼາຍພີ່ນ້ອງເອີຍ ມື້ນີ້ມາຫາບໍ່ໄດ້ຫຼາຍພີ່ນ້ອງ. ຊາວບ້ານເຂົາເຈົ້າມາຫາກ່ອນມື້ວານນີ້ ໄດ້ຄົນລະບັກຫຼາຍໆພີ່ນ້ອງ. ມື້ນີ້ເຮົາເລີຍມາແບບມາລັກ ມາລຳຂອງເກົ່າເພິ່ນ ບ່ອນເກົ່າເພິ່ນ ແລ້ວກໍເລີຍມັນບໍ່ໄດ້. ດຽວມາເບິ່ງນຳກັນວ່າ ຫຼານນ້ອຍກັບບ່າວສຸກຊິໄດ້ຫຼາຍບໍ່. ສ່ວນບ່າວຊ້າງກໍໄດ້ບໍ່ຫຼາຍ ໄດ້ໜ້ອຍດຽວ. ດຽວບ່າວນ້ອຍ ໄປພີ່ນ້ອງ ເມືອ. ໃສ ເບິ່ງດູໄດ້ຫຼາຍບໍ່ນັ້ນ? ຂອງເພິ່ນ ຂອງຫຼານນ້ອຍສາວຄິດຕີ້ເພິ່ນ ໄດ້ຫຼາຍອີ່ຫຼີ ເກືອບເຕັມກະຕ່າ. ດຽວເບິ່ງເນາະ ກ້ອງດູນາງ. ເອີ ເຂົ້າສຸກກະ ເອີ ກໍພໍໄດ້ຢູ່ ເຂົ້າສຸກ ພໍໄດ້ກິນ ພໍໄດ້ກິນຢູ່ພີ່ນ້ອງ. ໄປບາດນີ້ ກຽມເມືອ. ຮ້ອນເນາະ. ກັບເລີຍບາດ. ທາງກໍເປັນປຸ້ມກະຕຸກກະຕິກ. ໄປໄດ້ ມ່ວນບໍ່? ມ່ວນ. ເທື່ອໜ້າລະພາ FC ມາຫາອີກເດີ. ໂອ້ຍ ທາງເປັນຂຸມພີ່ນ້ອງ. ສຸດໜ້າພາ FC ມາຫາເຫັດບັດນີ້ ຫາເຫັດລະໂງກບັດນີ້. ເອີ ມາຫາເຫັດເພາະ ເຫັດລະໂງກ. ໂອ້ ຂຸມຫຼາຍ. ຈັບທາງ. ອ້າວ ກະຊິຮອດທາງໃຫຍ່ແລ້ວບັດ. ຮອດແລ້ວນະ. ໃສ່ລະບົບງຽບເດ້. ຮອດເຮືອນ ຮອດເຮືອນນາແລ້ວບັດນີ້. ເຊື່ອແມ່. ຮອດນາຮອດຫຍັງແລ້ວພີ່ນ້ອງບັດນີ້. ນີ້ ກ່ຽວສະຫຼຸບໄດ້ເທົ່ານີ້ພີ່ນ້ອງເອີຍ ກໍໄດ້ພໍກິນ. ຢູ່ໄຮ່ຢູ່ນາຄືເກົ່າພີ່ນ້ອງເອີຍ ບັນຍາກາດ. ບາດນີ້ບ່າວຊ່າງກໍຂໍອຳລາພາຈາກເດີພີ່ນ້ອງເອີຍ. ຄັບ ຊິກັບເມືອບ້ານແລ້ວເດ້ບາດນີ້ ກັບອອກໄປຢູ່ບ້ານ ໃຫ້ມາຢູ່ໂຮງໄຮ່ໂຮງນາມື້ນີ້. ໄປຫາດອກກະຈຽວ ບໍ່ໄດ້ພີ່ນ້ອງ. ຊາວບ້ານເຂົາໄປຫາກ່ອນເມື່ອວານນີ້ ໄດ້ຄົນລະກະຕ່າກະຕ່າພີ່ນ້ອງເອີຍ. ແຕ່ບ່າວຊ່າງກໍໄປຫາກໍບໍ່ໄດ້ຫຼາຍ ໄດ້ແຕ່ພໍໄດ້ກິນພີ່ນ້ອງ. ມື້ໜ້າ ຫຼືວ່າຄລິບໜ້າ ບ່າວຊ່າງຊິພາໄປຫາເຫັດພີ່ນ້ອງ. ຈັກໜ້ອຍຍາມເຫັດ ເຫັດເຜາະ ເຫັດລະໂງກເດີພີ່ນ້ອງເດີ. ຝາກກົດໄລ ກົດຕິດຕາມ ກົດແຊ ເປັນກຳລັງໃຈໃຫ້ບ່າວຊ່າງແດ່ເດີ. ມື້ນີ້ບ່າວຊ່າງກໍອຳລາພາຈາກກັບພີ່ນ້ອງ. ຄລິບໜ້າພໍ້ກັນໃໝ່. ບາຍບາຍ ໂຊກດີພີ່ນ້ອງ.